ສະບາຍດີທຸກຄົນຈາກອາຟຣິກາ ປະເທດຕູນີເຊຍ. ຄລິບວິດີໂອນີ້ກະເປັນຄລິບວິດີໂອມື້ທີສອງຂອງຂ້ອຍໃນການໃຊ້ຊີວິດຢູ່ປະເທດຕູນີເຊຍຫັ້ນນະ. ຊ່ວງນີ້ກະຄືຢູ່ໃນຊ່ວງທີ່ແບບວ່າເລີ່ມຕົ້ນໃໝ່ເນາະ, ຫາເລາະເບິ່ງຮ້ານແບບວ່າຂາຍຂອງຢູ່ຂອງກິນຫັ້ນລະ. ມື້ນີ້ກະພາກັນມາເຊີເວເບິ່ງຮ້ານເອເຊຍເນາະ, ອັນນີ້ກະເປັນຮ້ານໄຊນາທາວຫັ້ນນະ. ເຂົ້າມາຂ້າງໃນນີ້ຮ້ານກະຄ່ອນຂ້າງວ່າແບບບໍ່ໃຫຍ່ຊີ້ນະ, ສ່ວນຫຼາຍກະຂາຍເປັນປະເພດພວກຂອງແຫ້ງ, ພວກເສັ້ນ, ພວກເສັ້ນມາມ່າຫັ້ນລະ ແລ້ວກະເສັ້ນອີ່ຫຍັງຕ່າງໆໄປເນາະ. ກະມີເຂົ້າມີຊອດອີ່ຫຍັງໄປ ລະກະຖືວ່າກະໂອເຄຢູ່ດອກ, ແຕ່ວ່າກະບໍ່ຄ່ອຍມີແບບວ່າຫຼາກຫຼາຍໃຫ້ເລືອກຈັ່ງຊີ້ນະ. ມື້ນີ້ຂ້ອຍກະຊື້ເປັນປະເພດເສັ້ນໄປເນາະ. ແຕ່ວ່າສິ່ງໜຶ່ງທີ່ຍັງບໍ່ທັນໄດ້ເຫັນກະຄືແບບວ່າເສັ້ນເຂົ້າປຸ້ນ. ອອກຈາກຮ້ານທີໜຶ່ງ ອັນນີ້ກະມາຮ້ານທີສອງ, ຮ້ານນີ້ກະເປັນຮ້ານແບບວ່າເຈແປນີສເນາະ. ກະສ່ວນຫຼາຍກະມາເລາະເບິ່ງກະຄ້າຍໆຄືກັນແຫຼະ, ຮ້ານນີ້ກະໄດ້ກະເປັນປະເພດພວກເສັ້ນ ຫຼືວ່າຊອດອີ່ຫຍັງຕ່າງໆໄປແຫຼະ, ແຕ່ວ່າກະບໍ່ຄ່ອຍແບບວ່າເຫັນພວກປະເພດຂອງສົດປານໃດຈັ່ງຊີ້ນະ. ອັນນີ້ກະຊິເປັນເພິ່ນຂາຍພວກປະເພດກຽວຊາເນາະ ທີ່ແຊ່ໃນຕູ້ເຢັນຫັ້ນລະ. ນັ້ນລະ ມາບັດນີ້ກະມາຮ້ານທີສາມ ບັດນີ້ນະ, ຮ້ານນີ້ມາຮອດກະປິດເນາະ, ແຕ່ວ່າຂ້ອຍກະສ່ອງຈາກຂ້າງນອກເຂົ້າໄປຂ້າງໃນ ສ່ວນຫຼາຍກະເປັນປະເພດແບບວ່າເສັ້ນຫັ້ນນະ. ນັ້ນລະ ບັດນີ້ກະມາຫ້າງຊຸບເປີມາເກັດໃຫຍ່ເນາະ, ໄປເລາະທາງໃດກະຢ່າ ກະຕ້ອງມາແບບວ່າຈົບຢູ່ທີ່ຫ້າງຊຸບເປີມາເກັດໃຫຍ່ເນາະ, ເພາະວ່າຢູ່ນີ້ມັນແບບມີຂອງແບບວ່າຫຼາກຫຼາຍໃຫ້ເຮົາເລືອກຫັ້ນນະ. ມື້ນີ້ກະມາເບິ່ງພວກຂອງແບບວ່າໃຊ້ໄຟຟ້າເນາະ, ແຕ່ວ່າເຮົາກະບໍ່ໄດ້ຊື້ດອກ ເພາະວ່າເຮົາກະຍັງແບບວ່າບໍ່ໄດ້ຈຳເປັນປານໃດເນາະ. ແລ້ວກະຂອງເຮົາບາງຢ່າງເຮົາກະສົ່ງມາແຕ່ຢູໂຣບຈັ່ງຊີ້ນະ, ແຕ່ວ່າຂອງເຮົາກະຍັງແບບບໍ່ທັນໄດ້ຮອດດອກ. ຕອນນີ້ກະຕ້ອງລໍໄປປະມານແບບວ່າເກືອບແບບ 3 ເດືອນພຸ້ນລະ ຂອງຈັ່ງຊິຮອດຫັ້ນນະ. ຊ່ວງນີ້ກະຄືແບບວ່າ ແບບຢູ່ແບບຕາມມີຕາມເກີດໄປກ່ອນ, ແບບຊື້ຂອງທີ່ແບບວ່າຈຳເປັນອີ່ຫຼີ ເທົ່າທີ່ເຮົາແບບວ່າຕ້ອງໃຊ້ອີ່ຫຼີຈັ່ງຊື້ຫັ້ນນະ. ແຕ່ວ່າເຮົາກະເຊີເວເບິ່ງໄປເນາະ. ຫັ້ນລະ ຊ່ວງນີ້ກະຢູ່ໃນຊ່ວງທີ່ແບບວ່າຍັງບໍ່ທັນໄດ້ເຮັດຂອງຢູ່ຂອງກິນເນາະ. ມື້ນີ້ກະແບບວ່າກິນເຂົ້ານອກບ້ານອີກແລ້ວ. ມື້ນີ້ກະເປັນເມນູທີ່ແບບວ່າກິນອາຫານແບບງ່າຍໆ ກະກິນອາຫານແບບຄືຈັ່ງຄົນທີ່ເພິ່ນອາໄສຢູ່ນີ້ກິນໄປຫັ້ນລະ ເປັນປະເພດເຂົ້າ ຫຼືວ່າສະຫຼັດ ຫຼືວ່າພວກເນື້ອແລມທີ່ເພິ່ນເອົາມາແບບປີ້ງໆຍ່າງໆຫັ້ນນະ. ອາຫານກະແບບວ່າກະໂອເຄຢູ່ດອກ ກິນໄປລົດຊາດກະໂອເຄຢູ່ ກະຄ່ອຍໆປັບໄປເນາະ. ມັນກະເປັນເລື່ອງທຳມະດາ ການທີ່ເຮົາແບບວ່າມາເລີ່ມຕົ້ນຊີວິດໃໝ່ເນາະ, ບາງສິ່ງບາງຢ່າງກະອາດຈະແບບວ່າບໍ່ໄດ້ໃຈເຮົາ ແຕ່ວ່າເຮົາກະຄ່ອຍໆແບບວ່າຮຽນຮູ້ໄປຫັ້ນລະ. ອັນນີ້ກະແບບວ່າຫາກໍມາເນາະ ກິນເສັດແລ້ວກະຄືແບບວ່າເລາະເຊີເວເບິ່ງຄືເກົ່າເນາະ. ຂ້ອຍກະໄດ້ກະມາເລາະເບິ່ງ ໂອ້ ເຫັນແບບວ່າຊັອບຂາຍຂອງແບບ ອັນນີ້ກະເປັນຂອງທີ່ແບບສວຍໆງາມໆເນາະ, ມີຊັອບຄາເທຍແດ່ອີ່ຫຍັງໄປນະ. ແຕ່ວ່າອັນນີ້ກະບໍ່ໄດ້ຈຳເປັນດອກ ກະແຄ່ແບບວ່າຖ່າຍມາໃຫ້ເບິ່ງຊື່ໆຊີ້ນະ. ແຕ່ວ່າພວກຂອງບັນນຸມບັນແນມອີ່ຫຍັງຂ້ອຍກະບໍ່ຄ່ອຍເຫັນເດ້ ບໍ່ຄ່ອຍເຫັນແບບວ່າຫຼາຍໆແບຣນຈັ່ງຊີ້ນະ. ແຕ່ວ່າມື້ນີ້ຂ້ອຍກະມາຊື້ແບບວ່າ ອັນນີ້ກະເປັນຂອງທີ່ແບບວ່າແບບຊິເອົາໄປເຮັດສວນນະ. ຂ້ອຍກະຈະເລີ່ມແບບວ່າທະຍອຍແບບວ່າເຮັດສວນໄປຈັ່ງຊີ້ນະ. ກະມາເບິ່ງແບບພວກອາຫານທະເລ ຊື້ແບບວ່າພວກຂອງສົດໄປເນາະ, ຊື້ແບບວ່າເລັກໆນ້ອຍໆຫັ້ນແຫຼະທຸກຄົນ. ແລ້ວກະເບິ່ງປະເພດແບບວ່າພວກຜັກໄປ ກະມາຊື້ບັກລິນໄປນຳແດ່. ແຕ່ວ່າແປກໆທຸກຄົນ ຂອງທີ່ແບບວ່າຂຶ້ນຫ້າງບັກໃຫຍ່ ແຕ່ວ່າຂອງນະ ເປັນຫຍັງມັນຄືບໍ່ຄ່ອຍສົດ? ຫຼືວ່າແບບວ່າອາກາດມັນຮ້ອນບໍ? ເບິ່ງແມ່ບັກແຕງນະ ກະບໍ່ຄ່ອຍສົດປານໃດເດ້ທຸກຄົນ. ສະຫຼັດນີ້ກະແບບວ່າບໍ່ຄ່ອຍສົດປານໃດຈັ່ງຊີ້ນະ. ອັນນີ້ກະເປັນພວກໃບມິ້ນເນາະ ກະສະຫຼັດ ແລ້ວກະມີຫອມປ້ອມແດ່ ແຕ່ວ່າຍັງບໍ່ທັນໄດ້ເຫັນແບບວ່າຕົ້ນຫອມບົ່ວຊີ້ນະ. ຂອງນະ ຜັກອີ່ຫຍັງກະຢ່າ ບໍ່ຄ່ອຍມີຫຼາກຫຼາຍໃຫ້ເລືອກຫັ້ນນະທຸກຄົນ, ມີແບບວ່າເປັນຢ່າງໆໄປເນາະ. ແຕ່ວ່າອັນທີ່ເຫັນຫຼາຍເດີ ກະຄືເປັນປະເພດພວກເບເກີຣີ ພວກຂອງຫວານຈັ່ງຊີ້ນະ. ໂອ້ ແບບຫຼາຍຄັກຂະໜາດ. ຂະໜົມປັງນີ້ຄືກັນ ຄືຄົນຢູ່ນີ້ສ່ວນຫຼາຍເພິ່ນແບບວ່າມັກກິນຂະໜົມປັງເນາະ. ມື້ນີ້ເຮົາກະຊື້ຂອງແບບວ່າກະຈຸ່ມກະຈິມໄປແບບນີ້ລະ ທະຍອຍແບບວ່າຊື້ໄປຈັ່ງຊີ້ນະ.